ວ່າເຂົາຊິໄປເກີດເປັນມະນຸດ ແລະ ຍັງໄດ້ບອກປານຂຽວສາມຈຸດຕາມຮ່າງກາຍຂອງເຂົາ ໃຫ້ຈ່ອງນຳໄປຫາເຂົາໃນຊາດຕໍ່ໄປ. ແຕ່ເຂົາກໍໄດ້ບອກຈ່ອງໄປພຽງແຄ່ສອງຈຸດເທົ່ານັ້ນ ກໍໄດ້ເວລາທີ່ຈະໄປເກີດແລ້ວ ເພາະເຄື່ອງບິນໃກ້ຈະອອກບິນແລ້ວ. ນ້ອງຜີຈຶ່ງໄດ້ບອກກັບທ່ານຍົມໃຫ້ມາບອກກັບຈ່ອງແທນ. ຫຼັງຈາກນັ້ນ ຈ່ອງກໍໄດ້ອອກຕາມຫາສາວໃສ່ກາງເກງຢີນ ຕາມຫານ້ອງຜີກະທັ່ງຊີວິດຂອງເຂົາ ແຕ່ກໍບໍ່ເຫັນ. ເອ ນ້ອງຜີຂຶ້ນເຄື່ອງບິນໄປເກີດຢູ່ໃສເດນໍ? ຄືຫາບໍ່ເຫັນນໍ? ໃນຂະນະທີ່ຈ່ອງກຳລັງຄິດຢູ່ນັ້ນ ກໍໄດ້ມີຜູ້ຍິງຄົນໜຶ່ງຖືກລົດຊົນໃກ້ຈະສິ້ນໃຈແລ້ວ. ຈ່ອງຈຶ່ງໄດ້ແລ່ນເຂົ້າໄປຊ່ວຍຜູ້ຍິງຄົນນັ້ນ, ແຕ່ຈ່ອງກໍໄດ້ສັງເກດໄປເຫັນປານສີຂຽວທັງສອງຈຸດຂອງຜູ້ຍິງຄົນນັ້ນ ທີ່ຕົງກັນກັບນ້ອງຜີຂອງເຂົາບອກໄວ້ກ່ອນໄປເກີດ. ປານຂອງຜູ້ຍິງຄົນນີ້ຄືຕົງກັນກັບນ້ອງຜີບອກໄວ້. ອ້າວ ມີສາມຈຸດພໍດີ. ຊ່າງເຖາະ ຄືຊິບໍ່ແມ່ນນ້ອງຜີຂອງເຮົາດອກເນາະ. ຜູ້ຍິງຄົນນີ້ຄືນ້ອງຜີຂອງເຈົ້າ. ກ່ອນໄປເກີດ ເຂົາໄດ້ບອກປານຂຽວຈຸດທີສາມກັບຂ້າ ໃຫ້ມາບອກເຈົ້າ. ໃນຂະນະທີ່ຈ່ອງກັບທ່ານຍົມເວົ້າກັນຢູ່ນັ້ນ, ນ້ອງຜີທີ່ເພິ່ງພໍ້ກັບຈ່ອງ ກໍໄດ້ສິ້ນໃຈຕາຍໄປອີກຄັ້ງ. ສະນັ້ນຈຶ່ງເຮັດໃຫ້ຈ່ອງເສຍໃຈເປັນຢ່າງໜັກ. ຈ່ອງຮ້ອງໄຫ້ຈົນຂາດໃຈຕາຍໄປນຳນ້ອງຜີຂອງເຂົາ. ຫຼັງຈາກນັ້ນ ທ່ານຍົມກໍໄດ້ນຳເອົາດວງວິນຍານຂອງທັງສອງລົງໄປນະລົກເພື່ອຕັດສິນບາບບຸນ ແລະ ໄດ້ນຳເອົາດວງວິນຍານຂອງທັງສອງສົ່ງໄປເກີດຢູ່ຄົນລະໝູ່ບ້ານ ເພື່ອໃຫ້ເຂົານຳຫາກັນໃນຊາດຕໍ່ໄປ. ໃນເມື່ອພວກເຈົ້າມີກຳຮ່ວມກັນຢູ່ ແລະ ຊາດກ່ອນພວກເຈົ້າກໍເຄີຍເປັນເນື້ອຄູ່ກັນ, ບັດນີ້ຂ້າຈະສົ່ງພວກເຈົ້າໄປເກີດຄົນລະທີ່ ເພື່ອຊົດໃຊ້ກຳ ແລະ ພວກເຈົ້າກໍຈະໄດ້ມາພົບກັນເມື່ອເຖິງເວລາ. ກ່ອນຊິໄປເກີດກໍຂໍຖາມແດ່ທ່ານຍົມ, ອັນຕັ່ງທີ່ທ່ານຍົມນັ່ງຢູ່ນະ ບໍ່ຮ້ອນກົ້ນບໍ? ບໍ່ແມ່ນກົ້ນໂພງແລ້ວບໍ? ເຫັນໄຟລຸກຢູ່. ຢູ່ໄດ້ແນວໃດ ນະລົກຮ້ອນປານນີ້? ທ່ານຄືບໍ່ປູກຕົ້ນໄມ້ໄວ້ຫຼາຍໆ ຫຼືບໍ່ກໍຕິດແອຈັກຫ້າເຄື່ອງນີ້ ໃຫ້ນະລົກມັນໜ້າຢູ່ຂຶ້ນແດ່. ແລະກະເຮັດແຫຼ່ງທ່ອງທ່ຽວໃນນະລົກນີ້ ໃຫ້ນັກທ່ອງທ່ຽວມາທ່ຽວ ກະພໍຊິໄດ້ເກັບຄ່າສະຖານທີ່ ພໍໄດ້ເງິນມາຈ່າຍຄ່າໄຟຫັ້ນນາ. ເອີ ມັນເວົ້າກໍມີເຫດຜົນເວີຍ. ເຈົ້າມະນຸດ ເຈົ້າບໍ່ຕ້ອງມາພູດມາກ. ຂ້າເປັນຍົມມະທູດ ຂ້າບໍ່ຮູ້ຮ້ອນ ບໍ່ຮູ້ໜາວ. ນະລົກມັນຕ້ອງຮ້ອນແບບນີ້ ເພື່ອລົງໂທດພວກທີ່ເຮັດບາບ ໃຫ້ມາຊົດໃຊ້ກຳໃນນະລົກ ໃຫ້ສະສົມກັບ